କେନ୍ ସଙ୍ଗୁବାଇ, ଆଜି ତମେ ପୁରା ନୂଆ ନୂଆ ଡ୍ରେସ ପିନ୍ଧଛ, ନୂଆ ସାର୍ଟ, ନୂଆ ପ୍ୟାଣ୍ଟ, ପୁରା ହେୟାର ଷ୍ଟାଇଲ ଚେଞ୍ଜ କରିଦେଇଛ, ଆଜି କେଁ ହଉଛି ବା? ପୁରା କେକେଡ଼ା ଦେଖାଯାଉଛ ତମେ। ଏ ବୋ, ଆଜି କେନ୍ ତୁ ଜାନୁ ରେ? ଆଜି ତା ମାମରେ ଆଜି ହଉଛି ସବୁଠୁ ବଡ ଦିନ ରେ ଆମ ପାଇଁ, ଖୁସିର ଦିନ, ଜାଣିଛୁ ନା ନାଇଁ? ଆଜି ଆମ ପକେଟ ଖାଲି ହବ ଆଉ ଯାହା ପକେଟ ଭରିବା କଥା ହବ। ଆଜି କେଉଁ ବେଲେ ପଚାରୁଛୁ ତୁ? ଆଉ କେନ୍ତି ରେ ନୂଆ ଆଙ୍ଗି ପେଣ୍ଟ ପିନ୍ଧଛୁ? ଏ ଆଜି ନୂଆ ଆଙ୍ଗି ପେଣ୍ଟ ପିନ୍ଧି ଦେଇଛି ଗୋଟେ ଖୁସିରେ। ତମେ ହେଲେ ପିନ୍ଧଛ ବେଲେ ଆଉ ମୁଁ ଜାଣିନି। ଓ, ଆଜି ରାକ୍ଷୀ ପୁନେଇ କି? ମୁଁ ଜାଣିଲି, ଜାଣିଲି। ହେଲେ ଆମର ତ ଭଉଣୀ ନାଇଁ, ଆଉ କିଆଁ କରିବା? ଆମେ ଇଣ୍ଡିଆ ବୁଲିବା, ଆଉ କିସ କରିବା କୁହ? ଭଉଣୀ ନାଇଁ ବୋଲି କଣ ରେ ବୋ ହେଲା? ଆମ ଭଉଣୀ ନଥିଲେ କଣ ହେଲା ରେ? ଆମ ଏତେ ଯା ଭଉଣୀ ଆମ ଆଗ ପଛ ଦାଣ୍ଡ ବାରିରେ ସବୁରେ ବୁଲୁଛନ୍ତି, କାହା ବୋଲେ ଗୋଟେ ଭଉଣୀ ବନେଇ ଦାନା, ଏଇନି ଗୋଟେ କଥା ରେ। ହଉ ବା ସଙ୍ଗୁଏ, ଆଜି ଜାଣିଲ ବା, ଆଜି ମହାନ୍ତି ବାବୁର ନାଇଁ ବା, ମହାନ୍ତି ବାବୁର ଆଜି ତାଙ୍କର ଭାଇ ଭଉଣୀ ରାକ୍ଷୀ ବନ୍ଧା ବନ୍ଧି ହେବେ ଯେ, ଆଉ ମହାନ୍ତି ବାବୁ ଆମତିକି ଇନଭାଇଟ କରିଛନ୍ତି, ଆଉ ଚାଲୁନ ତାଙ୍କ ଘର ଆଡେ ଟିକେ ଯିବା। ବଢିଆ ବଢିଆ ପିଠା ହେଇଥିବ, କାକରା ପିଠା, ରସଗୋଲା, ଛେନାପୋଡ ସବୁ ଆଣିଥିବେ, ଖାଇବା, ରାକ୍ଷୀ ବାନ୍ଧିବା, ଆୟା। ଆଉ କ୍ୟାଁ କହୁଛ ବା? ଏତା ମାମରେ ମହାନ୍ତି ବାବୁ ଆମତି ଡାକିଛନ୍ତି ରେ। ମହାନ୍ତି ବାବୁ ଶଳା ଚାରେ ମଛା ପଡିଥିଲେ ଶୋଷିକି ପିଆ ଲୋକ, ସିଏ ପୁଣି ଆମତି ଇନଭାଇଟ କରିଛନ୍ତି। ହଉ, ହଉ, ଚା, ଚା, ଚା। ଆଜି ଯଦି ଡାକିଛନ୍ତି ତାଙ୍କର କିଆଁ କିଆଁ ସବୁ ଖାଇବା ବନେଇତେ ଦେଖିବା ଖାଇବା। ଆଉ ତାଙ୍କ ଝିଅ ହାତରୁ ରାକ୍ଷୀ ବାଇ ଆୟା ରେ, ଆଉ ଚା ରେ। ହଁ, ହଉ ବା, ଚାଲ ଯିବା ଚଙ୍ଗୁ ଭାଇ, ଚାଲ। ଟାଇମ ବେଶୀ ହେଲାଣି, ଆଉ ଥରେ ସିଆଡେ ଗଲା ଆଡେ ପିଠା ପଣା ସରି ଯାଇଥିବ ବୋଲେ ଆଉ କିଛି ନଥିବ ଆମ ପାଇଁ। ଆଉ ଥରେ ଖାଲି ପେଟରେ ଫେରିକି ରହିବାକୁ ପଡିବ। ଚାଲ ତୁ ଆଗେ ଯିବା। ମହାନ୍ତି ବାବୁର କି ଘର ହେଇଛି ରେ ମଙ୍ଗୁ, ଦେଖରେ ତା ମା ମରିଆ, ଯୋଉ ଫିଲ୍ମରେ ଆମେ ଜିନ୍ଦର ଘର ଦେଖୁନଥିଲେ ରେ, ସିନ୍ଦରା ଘର ହେଇଛି ରେ, ପୁରା କି କେକେଡ଼ା ଘର ବନେଇଛନ୍ତି ମହାନ୍ତି ବାବୁ। ସେଇଥିପାଇଁ ପୁରା ଇଣ୍ଡିଆ ସୁଣ୍ଠା ସୁଣ୍ଠା ଇରା ଘର ଭଲ ବନେଇରେ ମହାନ୍ତି ବାବୁର। ସତ କଥା କହିବାକୁ ଗଲେ ଆଉ କଣ କରିବା, ମହାନ୍ତି ବାବୁ ଘର ବନେଇଛି ବୋଲେ ଗୋଟେ ପ୍ରକାର ହେଇଛି ରେ ଘରଟା। ହଁ ଏ ଚଙ୍ଗୁ ଭାଇ, ଦେଖୁନ ଏ ମହାନ୍ତି ବାବୁ ଦୋକାନରେ ଗୋଟେ ଗୁଟୁକାଠି ଖାଇବେଲେ 10 ଥର ଭାବିକି ଖାଉଛନ୍ତି। ଏ ଘରେ ଦେଖୁନ ଏ କେମିତି ବନେଇଛନ୍ତି ସୋଫା ସେଟ୍, ଡାଇନିଂ ହଲ୍, କେଡେ ବଡ ସେ ଟିଭି ତମ ପଛକାନି ଗୋଟେ ଲାଗିଛି। ତା ମା ମରିଆ, ମହାନ୍ତି ବାବୁର ବେଲେ ଘର ବେଲେ ଘର। ଆଉ କିଆଁ କରିବା, ସେ ଚାକିରି ପଇସା ସବୁ କୁଆଡେ ନେବେ? ଆରେ ଚଙ୍ଗୁ ମଙ୍ଗୁ, ଆଉ କେମିତି ଅଛ? ଭଲ ଅଛ ତ? ହଉ ହଉ, ଆଜି ରାକ୍ଷୀ ପୂର୍ଣ୍ଣିମାରେ ତମେ ମାନେ ମୋ ଘରକୁ ଆସିଛ ମାନେ ତମେ ଖାଲି ହାତରେ ଖାଲି ପେଟରେ ଫେରିବନି, ହେଲା? ଯାହା ହଉଛି ହଉ, ତମେ ମାନେ ମୋ କଥା ରଖିକି ଆସିଛ। ହଉ ଠିକ୍ ଅଛି, ଆଜି ମୋ ପୁଅ ହାତରେ ମୋ ଝିଅ ଆଜି ରାକ୍ଷୀ ବାନ୍ଧିବ, ତମ ଦି ଜଣଙ୍କ ହାତରେ ବି ରାକ୍ଷୀ ବାନ୍ଧିବ, ହେଲା? ତମେ ସେ ଟେନସନ୍ ନିଅନି। ତମ ମାଉସୀ ଆଜି ତମ ମାନଙ୍କ ପାଇଁ ବହୁତ ବହୁତ ଭିନ୍ନ ଭିନ୍ନ ପ୍ରକାର ପିଠା ପଣା କରାହେଇଛି, ହେଲା? ଛେନାପୋଡ଼, ରସଗୋଲା, ଇଡିଲି, ଆରିସା, ଚକୁଳି, ପୋଡ଼ ପିଠା ସବୁ କିଛି ହେଇଛି। ତମେ ମାନେ ଖାଇବ, ରାକ୍ଷୀ ବାନ୍ଧିକି ଯିବ, ହେଲା? ଆଉ ସବୁ ଭଲ ତ? ହଁ ମଉସା, ସବୁ ଭଲ ବା, ତମେ ଟେନସନ୍ ନିଅନା। ମହାନ୍ତି ବାବୁର ଘରକୁ ଆଇଥିଲେ ଖାଲି ପେଟରେ ଆମେ ଯିବୁ ବା? ଆମେ ହେଲେ ରାକ୍ଷୀ ବାନ୍ଧିବୁ, ପିଠାପଣା ଖାଇବୁ, ଯିବୁ, ହେଲା? ତମେ ସେ କଥା ଟେନସନ୍ ନିଅନା ମଉସା, ହେଲା? ହଁ ଆଜ୍ଞା, ହଁ ମହାନ୍ତି ବାବୁ, ଆପଣ ଠିକ କଥା କହିଛନ୍ତି ବା, ସେ ଟେନସନ୍ ନିଅନା ହେଲା, ଆମେ ତ ଖାଇବୁ ଆଉ ରାକ୍ଷୀ ବାନ୍ଧିବୁ ଯିବୁ ଆଉ, ହେଲା। ଆଉ ଆଜିଠୁ ତ ଆପଣଙ୍କର ଝିଅ ଆମର ଭଉଣୀ ହେଲା, ଆଉ ଆମେ ତାକୁ ସବୁ ଅସୁବିଧା ସୁବିଧାରେ ସବୁ କିଛିରେ ହେଲ୍ପ କରୁ ବା, ତମେ ସେ କଥା ଟେନସନ୍ ନିଅନି, ହେଲା। ହଉ ପିଲାମାନେ ରୁହ ତାହେଲେ, ମୁଁ ତୁମ ମାଉସୀକି ଡାକୁଛି, ବନ୍ଦାପନା ଥାଳି ନେଇକି ଆସିବ। ଆଉ ମୋ ଝିଅକୁ ବି ଡାକୁଛି ଆଉ ମୋ ପୁଅକୁ ବି ଡାକୁଛି, ସମସ୍ତେ ବସିବା। ମୋ ଝିଅ ତୁମମାନଙ୍କ ହାତରେ ରାକ୍ଷୀ ବାନ୍ଧିଦେବ, ରାକ୍ଷୀ ବାନ୍ଧିଲା ପରେ ଆମେ ସମସ୍ତେ ମିଶିକି ଖାଇବା। ଆଲୋ ମା ଚେମେଇ, ଏ ମା ଚେମେଇ, ଆସିଲୁ, ଚଙ୍ଗୁ ମଙ୍ଗୁ ଦୁଇ ଭାଇ ଆସିଛନ୍ତି, ତାଙ୍କ ହାତରେ ଟିକେ ରାକ୍ଷୀ ବାନ୍ଧିଦେବୁ। ଠିକ ଅଛି ବାପା, ତାହେଲେ ମୁଁ ତ ରାକ୍ଷୀ ନେଇକି ଆସିଛି, ମୋ ତିନି ଭାଇଙ୍କ ହାତରେ ମୁଁ ରାକ୍ଷୀ ବାନ୍ଧିବି ଆଉ ମିଠା ବି ଖୁଆଇଦେବି, ଠିକ ଅଛି? ଆଲୋ ଗୁଣ୍ଠୁଣିଆ, ତୁ କଣ ଆମ ହାତରେ ରାକ୍ଷୀ ବାନ୍ଧିବୁ କିଲୋ? ତୋ ହାତରେ ଆମେ ରାକ୍ଷୀ ବାନ୍ଧିବୁ, ତୁ ପୁଣି ଆମ ପକେଟ ଖାଲି କରିବୁ ନା? ତୁ କହିବୁ ଭାଇ ମତେ ଏଇଟା ଦେ, ଭାଇ ସେଇଟା ଦେ, ଏସବୁ ଜିନିଷ ଦିଆଦି ନାହିଁ, ହେଲା। ଏ ବର୍ଷ ଗଭର୍ଣ୍ଣମେଣ୍ଟ କଣ ରୁଲ କରିଛି ତୁ ଜାଣିଛୁ ନା? ହଁ ରେ ପୁଅ, ମୁଁ ସବୁ ଜାଣିଛି, ହେଲା। ତୁ ମତେ ଆଉ ଏ ପାଠ ପଢା ନା, ମୁଁ ତ ରାକ୍ଷୀ ବାନ୍ଧିବି, ତୁ ମତେ ଆଜି ଯାହା କହିବି ତାହା ଦବୁ ଆଉ, ହେଲା। ଓହୋ ଭଉଣୀ, ତମେ ତ ଆଗ ଆମ ହାତରେ ରାକ୍ଷୀ ବାନ୍ଧ, ତାପରେ ଆମ ମନ ଯାହା ହବ ଆମେ ତାହା ଦବୁ। ଇଏ କଣ ପଇସା ଦେବା ନେବା କଥା ନା କଣ? ଆମ ଖୁସିରେ ଆମ ଭାଗ୍ୟରେ ଯାହା ଅଛି ଆମ ଭଉଣୀକି ଆମେ ତାହା ଦବୁ ନା ଆଉ। ହଁ ଚଙ୍ଗୁ ଭାଇ, ତୁ ସତ କଥା କହିଲୁ। ଆମେ ବା କେମିତି ବୁଝିପାରିବା ଭାଇ ଭଉଣୀର ସ୍ନେହ, ଶ୍ରଦ୍ଧା, ଅଳି ଅଝଟ କଥା ଆମେ କେମିତି ବୁଝିପାରିବା ରେ ଚଙ୍ଗୁ ଭାଇ? ଆଜି ବା ଆମ ଆଖି ଆଗରେ ଆମେ ଦେଖୁଛନ୍ତି ଏଇ କଥା। ଯଦି କେହି ଯଦି କାଶ ଆମ ପାଖରେ ଆମର ଗୋଟେ ଏମିତି ଗୋଟେ ଭଉଣୀଟେ ଥାନ୍ତା, ସେ ଭଉଣୀ ବି ଆମ ପାଖରେ ଆଜି ଆମକୁ ଅଳି ଅଝଟ କରିଥାନ୍ତା ରେ ଚଙ୍ଗୁ ଭାଇ। ତ କଣ ହେଲା ଚଙ୍ଗୁ ମଙ୍ଗୁ ଭାଇ, ତମେ କାହିଁକି ଏମିତି ମନ ଦୁଃଖ କରୁଛ? ହଉ ଠିକ ଅଛି, ତମର ଭଉଣୀ ନାହିଁ ସତ କଥା, କିନ୍ତୁ ମୁଁ ବି ତ ତମର ଗୋଟେ ଭଉଣୀ ବୋଲି ମତେ ଭାବିନିଅ। ଆଜିଠୁ ମୁଁ ବି ତମର ଗୋଟେ ଭଉଣୀ, ଠିକ ଅଛି? ହଉ ଚଙ୍ଗୁ ମଙ୍ଗୁ, ତମେ ଏମିତି ମନ ଦୁଃଖ କର ନାହିଁ, ହେଲା। ହଉ, ଯାହା ହେଲା ତ ହେଇଗଲା ଆଉ। ହଉ, ତମ ଭଉଣୀ ନଥିଲେ କଣ ହେଲା, ମୋ ଝିଅ ଅଛି ନା ତମର ଭଉଣୀ ହେବା ପାଇଁ। ସେ କଥା ଛାଡ଼, ତମେ ଚାଲିଲ ଆଗ, ତମେ ତିନି ଜଣ ଆଗ ହାତରେ ରାକ୍ଷୀ ବାନ୍ଧିନେଲ। ଆରେ ଭାଇ, ଇଏ ହେଉଛି ପବିତ୍ର ରାକ୍ଷୀ ପୂର୍ଣ୍ଣିମା। ରାକ୍ଷୀ ପୂର୍ଣ୍ଣିମାରେ ଆମେ କଣ ଭଉଣୀକି ଆମେ କିଛି ବି ଦେଇପାରିବାନି? ଆମ ଭାଗ୍ୟରେ ଯାହା କିଛି ଛୋଟିଆ ମୋଟିଆ ଯାହା କିଛି ବି ଅଛି, ଆମ ଭଉଣୀକି ଆମେ ଦେଇପାରିବା। ଇଏ ହେଉଛି ସ୍ନେହର ଡୋରି। ଆମ ହାତରେ ଯଦି ଆମ ଭଉଣୀ ରାକ୍ଷୀଟିଏ ବାନ୍ଧିଥାଏ, କଣ ପାଇଁ ବାନ୍ଧିଥାଏ ନା, ଆମେମାନେ ତାର ସୁଖରେ ଦୁଃଖରେ ଭଲରେ ମନ୍ଦରେ ସବୁଥିରେ ତା ସାଙ୍ଗରେ ସାଙ୍ଗ ହାତ ହୋଇ ହାତ ଧରି ଆମେ ତା ବାଟ ଚାଲିବା, ଆଉ ତାର ସୁଖରେ ଦୁଃଖରେ ଆମେ ସବୁବେଳେ ତା ପାଖରେ ଠିଆ ହେବା ବୋଲି ଆମ ଭଉଣୀଟିଏ ଆମ ହାତରେ ଖୁସିରେ ଗୋଟିଏ ସ୍ନେହର ଡୋରି ଆଉ ମମତାର ଡୋରିଟିଏ ବାନ୍ଧି ଦେଇଥାଏ ଭାଇମାନେ। ୱା ନରେଶ ଭାଇ, ତମେ କଣ କହିଲ? ମୋ ହୃଦୟ ପୁରା ଜିତିନେଲ ତମେ ନରେଶ ଭାଇ। ତମର ଆଜି ଏଇ ଯୋଉ କଥା ପଦିକ ମୁଁ ଶୁଣିଲି, ମୋ ମନ ପୁରା ମୁଗ୍ଧ ହେଇଗଲା। ଯାହା ହଉଛି ହଉ, ଆମ ପାଖରେ ଭଉଣୀ ନଥାଇ ବି ଆମେ ମାନେ ଗୋଟେ ଭଉଣୀ ପାଇଲୁ, ଭାଇ ନଥାଇ ବି ଆମେ ଗୋଟେ ଭାଇ ପାଇଲୁ, ବାପା ନଥାଇ ବି ଆମେ ଗୋଟେ ବାପା ପାଇଲୁ। ଯାହା ହଉଛି ନରେଶ ଭାଇ, ତମ ପରିବାରକୁ ଆସି ଆମେ ମାନେ ଆଜି ବହୁତ ଖୁସି ହେଲୁ। ହଉ, ଠିକ ଅଛି ନରେଶ ଭାଇ, ଆଜିର ଭିଡିଓଟିକୁ ଏଇଠି ରଖିବା। ଯଦି ଆମ ଭିଡିଓଟି ଆପଣମାନଙ୍କୁ ଭଲ ଲାଗିଥାଏ, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ କରିବେ ଆଉ ପାଖରେ ଥିବା ବେଲ୍ ଆଇକନଟିକୁ ଦବାଇ ଦେବେ। ଆରେ ବୋ ଚଙ୍ଗୁ ଭାଇ, ଖାଲି ତ ଲାଇକ୍, ସେୟାର, ସବସ୍କ୍ରାଇବ ୟା କହିଦେଲେ ହେଲା। ତୁ ତ ତୋର ଗାଲୁଆମି ବୁଦ୍ଧି କେତେବେଳେ ଲଜିବନି ରେ। ଆଉ ଏଠି ରାକ୍ଷୀ ବାନ୍ଧିବା ଆଇଛୁ ନା ତୁ ଏଠି ଲାଇକ୍, ସେୟାର, ସବସ୍କ୍ରାଇବ ବଢେଇବା ଆଇଛୁ ରେ ପୁଅ? ରାକ୍ଷୀ ବାନ୍ଧେ ରେ ପୁଅ, ରାକ୍ଷୀ ବାନ୍ଧେ, ଭଉଣୀ ହାତରେ କେନ୍ ଟିକେ ଦେଇଦେବା, ପଳା ନା ଆମେ ଆଉ ଏଠି ରହିଲା ରେ। ତା ମା ମରିଆ ମଙ୍ଗୁ, ତୁ କିଅଣ ଏମିତି ହଉଛୁ ରେ? କୋଉଠି ଆଇଲେ ଟିକେ ଠିକ ରହିପାରୁନୁ ରେ? କଥାବାର୍ତ୍ତା ଟିକେ ଠିକ କଥା ରେ, ଭଉଣୀ ଡାକରା ଏମିତି କହୁ ରେ? ତା ମା ମରିଆ ହଉ ରେ, ଆଉ ଆଜି ତ ରାକ୍ଷୀ ପୂର୍ଣ୍ଣିମାଟା, ଆଉ ସମସ୍ତଙ୍କୁ ଆଡଭାନ୍ସ ରାକ୍ଷୀ ପୂର୍ଣ୍ଣିମା ହେଲା। ଆଉ ଯାର ଯାର ଭଉଣୀ ନଥିବ ବୋଲେ ଇଣ୍ଡିଆ କାହା ଗୋଟେ ଧରମ ଭଉଣୀ କରି ହାତରେ ରାକ୍ଷୀ ବାନ୍ଧ ହେଲା, ମନ ଦୁଃଖ କରିବନି ଭଉଣୀ ନାହିଁ ବୋଲି ହେଲା। ଭଉଣୀ ତ ନାହିଁ ଆଉ ଭଗବାନ ଆମକୁ ସିଆଡ଼େ ଦେଇନାହାନ୍ତି, ଆମେ ଆଉ ଇଆଡ଼େ କ୍ୟାଁ କରିବା? ହଉ, ସେ କଥା ଛାଡ଼ ବା, ଆଉ ସମସ୍ତେ ଭଲ ରହିବା, ଖୁସି ରହିବା। ଆଉ ହେଲା, ଆଉ ଚଙ୍ଗୁ ମଙ୍ଗୁ କାର୍ଟୁନ ୱାର୍ଲଡରେ ବହୁତ ଦିନ ହେଲା ଭିଡିଓ ଆଇନଥିଲା ବୋଲି ଆଉ ମନ ଦୁଃଖ କରିବନି ହେଲା।